ມີອະໄລຫຼືເປົ່າຄັບ? ມີ ມີ ມີອະໄລ? ແນ່ ກ່ອນທີ່ອອກຄລິບ ຕ້ອງຄິດດ້ວຍນະ. ອໍ ຄລິບອະໄລຄັບ? ຄລິບທີ່ຄຸນທຳອະ. ທຳ ພູດຈາ ເຮົາໄມ່ໃຊ່ຄົນໄທນະ. ອໍ ແກກໍເປັນຄົນລາວແຫຼະ ໄມ່ຕ້ອງໄປເຂົ້າຂ້າງໄອ້ຄົນໄທອະໄລ. ອັນນີ້ພີ່ເປັນຄົນກຳປູເຈຍໃຊ່ໄໝເນີ່ຍ? ມີຄົນໄທ ຄົນກຳປູເຈຍ ໄມ່ກ່ຽວແຫຼະ. ອ້າວ ແລ້ວພີ່ຢູ່ໄຫນຕອນເນີ້ຍ? ໄມ່ຕ້ອງຖາມດ້ວຍເດີ. ອ້າວ ກໍຖາມໄງ ເຫັນພູດພາສາໄທກໍຄິດວ່າຄົນໄທໄງ. ກ່ອນທີ່ອອກຄລິບອະ ຕ້ອງຄິດດ້ວຍນະ ໄອ້ເລື່ອງນີ້ ເລື່ອງປະເທດນີ້ ໄອ້ສອງປະເທດເຂົາທະເລາະກັນ ໄອ້ຄົນລາວນີ້ ລາວໄມ່ຕ້ອງໄປເສືອກນະ ລາວໄມ່ຕ້ອງມາຫຍຸ້ງນະ ຄົນລະປະເທດນະ ໄມ່ຕ້ອງເລຍແຂນເລຍຂາເຂົາ. ອໍ ຄັບ ຄັບ ເຂົ້າໃຈໄໝ? ເຂົ້າໃຈຄັບ ແລ້ວຕອນນີ້ພີ່ ແກກໍ ທີ່ຜົມຖາມເນີ່ຍ ພີ່ ຜົມຂໍຖາມສັກ ຕ້ອງເຂົ້າໃຈ ຄລິບທີ່ແກອອກມາເນີ່ຍ ພູດອະໄລກໍຕ້ອງລະວັງປາກ ລະວັງອະໄລດ້ວຍນະ. ອໍ ຄັບ ຄັບ ທີ່ໂທມາມີແຄ່ນີ້ໃຊ່ໄໝ? ທີຫຼັງໄມ່ຕ້ອງພູດໄອ້ເລື່ອງທີ່ທະເລາະກັນໃນລະຫວ່າງປະເທດຂະເໝນກັບໄອ້ໄທອະໄລ. ພີ່ຢູ່ທີ່ໄຫນເນີ່ຍ? ກໍຢູ່ໄທແຫຼະ. ນະ ໂອເຄ ຢາກມາເຈີໃຊ່ໄໝ? ໄມ່ໄດ້ຢາກເຈີ ແຄ່ຖາມໄງ ຢາກຮູ້ໄງ ກໍໂທມາ. ກໍ ສະຫວັດດີຄັບ ພໍ່ແມ່ພີ່ນ້ອງສູ່ທຸກຄົນເດີ ທັງຝັ່ງໄທຝັ່ງລາວ ພີ່ນ້ອງເອີຍ. ພີ່ນ້ອງເອີຍ ບ່າວກ້ອງເຫັນຄລິບໜຶ່ງເນາະ ທີແລກກໍເບິ່ງ ເບິ່ງໄປເບິ່ງໄປຢູ່ເນາະ ຄລິບບ່າວອັນນີ້ນີ້ພີ່ນ້ອງ ບ່າວຂຽວບໍ ເຂົາເຈົ້າເອີ້ນລາວນະ ເປັນຄົນລາວທີ່ໄປທຳງານໄທເນາະ ແລ້ວກໍມີຊື່ເນາະ ແລ້ວກໍສ້າງຊື່ສຽງດ້ວຍການເຮັດຄລິບ ເວົ້າບ້ານໆເຮົາກໍຄືການເວົ້າພື້ນຂະເໝນເນາະ. ພີ່ນ້ອງ ບ່າວກ້ອງຂໍອະນຸຍາດຖາມຈັ່ງຊີ້ນະ ບ່າວກ້ອງກໍບໍ່ໄດ້ຄ່ອຍອອກມາເວົ້າເລື່ອງລາວແບບນີ້ປານໃດເນາະ. ປະເທດທີສາມເນາະ ພີ່ນ້ອງເນາະ ສົມມຸດເນາະ ມີປະເທດຂ້າງຄຽງເຂົາທະເລາະກັນ ແລ້ວປະເທດທີສາມ ທີສອງ ເຂົາເອົາອອກໄປ ອອກຄວາມຄິດເຫັນ ຫຼືຈະອອກໃນທາງແບບວ່າ ອອກຄວາມຄິດເຫັນເຂົ້າຂ້າງປະເທດໃດປະເທດໜຶ່ງ ແລ້ວມັນຈະຖືກປະເທດທີ່ບໍ່ໄດ້ຖືກເຂົ້າຂ້າງນະ ມາວິພາກວິຈານປະເທດທີ່ໄປເຂົ້າຂ້າງອີກປະເທດໜຶ່ງ ຈະແມ່ນເຂົ້າຂ້າງຫຼືຈັ່ງໃດເນາະ ພີ່ນ້ອງເນາະ. ບ່າວກ້ອງກໍບໍ່ຄ່ອຍແບບແນ່ໃຈປານໃດ ບາງທີເຂົາກໍສື່ສານອອກມາໃນທາງແບບທີ່ເຮົາກໍ ປະເທດທີ່ແບບສື່ສານກໍເຂົ້າໃຈນະ ເລີຍແບບເວົ້າໃນທາງທີ່ເຮົາຮູ້ເລື່ອງນະ ທີ່ເຮົາຮູ້ເລື່ອງໃນທາງທີ່ແບບ ຈັກຊິໄປເຂົ້າຂ້າງເຂົາແນວໃດກັບປະເທດອີກປະເທດໜຶ່ງຫັ້ນນະ ທີ່ບໍ່ໄດ້ມີຄວາມສຳພັນ ຫຼື ເລິກເຊິ່ງອີ່ຫຍັງຂະໜາດນັ້ນເນາະ ພີ່ນ້ອງເນາະ. ກັບປະເທດທີ່ເພິ່ນມີການຊ່ວຍເຫຼືອຕ່າງໆນານາ ແລະກໍຊັບພອດຄົນລາວທີ່ໄປທຳມາຫາກິນໃນປະເທດເພິ່ນຫັ້ນນະ. ມັນຈະເປັນລັກສະນະແບບວ່າ ຄົນທີ່ໄປຢູ່ ບ່າວກ້ອງເວົ້າໃຫ້ຟັງຊະ ຄົນທີ່ຢູ່ປະເທດໄທເນາະ ປະເທດໄທນີ້ເປັນປະເທດໜຶ່ງທີ່ເອື້ອໜູນເຜື່ອແຜ່ໃນຫຼາຍໆດ້ານເນາະ ທາງດ້ານແຮງງານເນາະ ທີ່ຄົນລາວຮູ້ຈັກກໍຄືທາງດ້ານແຮງງານເນາະ ທີ່ເຂົາເຈົ້າຮັບແຮງງານຫຼາຍໆປະເທດເນາະ. ຫຼັກໆເລີຍທີ່ເຮົາຮູ້ຈັກເນາະ ກໍຄືເຮົາເປັນຄົນລາວ ກໍຄືແຮງງານລາວນີ້ທີ່ໄປເຮັດງານໄທນີ້ ຄືໄປຫຼາຍແຮງເນາະ. ບາງຄົນແລ້ວໄຮ່ແລ້ວນາກໍພາກັນໄປຫາເຮັດວຽກເຮັດງານໄທເນາະ ບາງສ່ວນກະເຂົ້າໄປໃນເມືອງ ຫຼືວ່າຄົນລາວເຮົາເຂົ້າໄປໃນເມືອງ ເຮັດງານຢູ່ໃນເມືອງເນາະ ເພິ່ນກະບໍ່ໄດ້ໄປໄທ ກະສ່ວນຫຼາຍຄືກັນເນາະ. ແຕ່ວ່າບາງຄົນກະໄປໄທພຸ້ນແຫຼະ ສ່ວນຫຼາຍເນາະ ທີ່ໄປງ່າຍມາງ່າຍເນາະ ພີ່ນ້ອງເນາະ ແລ້ວກະມີຄ່າແຮງຕອບແທນສູງແດ່ຈັກໜ້ອຍເນາະ ພີ່ນ້ອງເນາະ. ແລ້ວເລື່ອງນີ້ທີ່ບ່າວກ້ອງມາເວົ້ານີ້ ເປັນຫຍັງເຮົາອອກຄວາມຄິດເຫັນແລ້ວຈະຖືກປະເທດອີກປະເທດໜຶ່ງນີ້ມາເວົ້າໃຫ້ເຮົາ ຫຼືວ່າມາຂູ່ ບໍ່ຢາກ ເຈົ້າຢ່າອອກຄວາມຄິດຄວາມເຫັນ ເຈົ້າເປັນປະເທດທີ່ບໍ່ ບໍ່ໄດ້ໄປຫຍຸ້ງອີ່ຫຍັງກັບຊຸມຂ້ອຍຫັ້ນນະ ພີ່ນ້ອງ ພີ່ນ້ອງເຂົ້າໃຈບໍ່? ປະເທດ ສົມມຸດເຮົາເປັນປະເທດທີ່ບໍ່ໄດ້ໄປທະເລາະອີ່ຫຍັງ ແລ້ວປະເທດອີກປະເທດ ສອງປະເທດນີ້ທະເລາະກັນນະ ແລ້ວເຮົາໄປອອກຄວາມຄິດເຫັນ ແລ້ວເຮົາຖືກກຸ່ມໜຶ່ງໃນປະເທດນັ້ນນະ ມາດ່າມາເວົ້າໃຫ້ເຮົາ ແລ້ວອີກຢ່າງໜຶ່ງ ບ່າວກ້ອງຄິດວ່າ ເຮົາເປັນຫຍັງຄືຕ້ອງໄປອອກຄວາມຄິດເຫັນຝ່າຍໃດຝ່າຍໜຶ່ງ ປະເທດໃດປະເທດໜຶ່ງເນາະ ພີ່ນ້ອງວ່າມັນຜິດບໍ່? ສົມມຸດເຮົາໄປອອກຄວາມຄິດເຫັນ ເຮົາບໍ່ແມ່ນວ່າເຮົາເຊຍ ບໍ່ແມ່ນວ່າເຮົາເຂົ້າຂ້າງ ແຕ່ວ່າເຮົາເປັນຄົນປະເທດໜຶ່ງທີ່ແບບເຄີຍອາໄສໄພເພິ່ງປະເທດໄທເນາະ ອາໄສໄພເພິ່ງໃນທີ່ນີ້ກໍຄື ແຕ່ກ່ອນໃນຍຸກເຮົາເນາະ ຄືເຮົາບໍ່ໄດ້ເວົ້າຍຸກຫຼັງເລີຍເນາະ ເຮົາເວົ້າຍຸກເຮົາທີ່ເຮົາເກີດມາ ເຮົາກໍບໍ່ໄດ້ໄປຫຍຸ້ງກ່ຽວກັບ ບໍ່ໄດ້ຄິດກ່ຽວກັບປະຫວັດສາດເນາະ ກໍຄືເຮົາກໍເຂົ້າໃຈວ່າ ປະເທດໄທເປັນປະເທດໜຶ່ງທີ່ດີ ທີ່ເອື້ອໜູນເຜື່ອແຜ່ຮັບປະເທດລາວ ຮັກປະເທດລາວ ຮັກຄົນລາວ ແລ້ວເພິ່ນສະໜັບສະໜູນຄົນລາວ ນີ້ຫຼາຍໆຄົນເນາະ ກໍຄືຊິເຂົ້າໃຈເນາະ ການເຮັດຄລິບໜຶ່ງເນາະ ເຮົາສ້າງຍອດໄລ້ ຍອດຄົນເບິ່ງ ແມ່ນບໍ່ພີ່ນ້ອງ? ກໍຄືຖານແຟນຄລັບ ຖານຄົນເບິ່ງຢູ່ໃສ? ຢູ່ປະເທດລາວ ຢູ່ສະຫະລັດ ຢູ່ປະເທດໄທຫຼັກໆເລີຍເນາະ ບາງທີຄົນໄທເພິ່ນສະໜັບສະໜູນອັນໜຶ່ງ ເພິ່ນກໍຢາກມາເບິ່ງບ້ານເຮົາເມືອງເຮົາ ການເປັນຢູ່ບ້ານເຮົາເມືອງເຮົາ ເຮົາໜ້າທີ່ຈະຖ່າຍທອດໃນຈຸດໆນີ້ໃຫ້ເຂົາເຈົ້າເບິ່ງເນາະ ພີ່ນ້ອງເນາະ ແມ່ນບໍ່? ອັນນີ້ແຫຼະ ບາງທີການທີ່ເຮົາມາເລົ່າຂ່າວສານບ້ານເມືອງເນາະ ໃນລັກສະນະແບບວ່າ ເຂົ້າຂ້າງຝ່າຍໃດຝ່າຍໜຶ່ງ ມັນກໍເປັນປົກກະຕິຢູ່ດອກພີ່ນ້ອງ ແຕ່ວ່າໃນທາງທີ່ຕົງໄປຕົງມາກໍຄື ອັນໜຶ່ງກໍເຮົາບໍ່ໜ້າຊິໄປຫຍຸ້ງໃນຈຸດໆນັ້ນ ປ່ອຍໃຫ້ຜູ້ຫຼັກຜູ້ໃຫຍ່ເພິ່ນເຄຍກັນເອງ ເຮົາຖ້າເບິ່ງເນາະ ອັນໃດທີ່ເຮົາຊັບພອດໄດ້ ເຮົາເບິ່ງແລ້ວ ເຮົາເຮັດຈັ່ງໃດກໍໄດ້ ທີ່ຈະບໍ່ເຮັດໃຫ້ເພິ່ນຜິດຖຽງກັນຫັ້ນນະ ບໍ່ໃຫ້ຝ່າຍໃດຝ່າຍໜຶ່ງຈະມາທະເລາະກັນ ເຮົາບໍ່ໜ້າແບບວ່າ ບາງຄົນນະເຮັດສື່ ບໍ່ໜ້າໄປຫຍຸ້ງກັບເລື່ອງລາວເລື່ອງນີ້ ອັນໜຶ່ງປະເທດລາວເຮົາກໍຄືເຂົາເຈົ້າບອກເດ້ ແຕ່ລະໝູ່ບ້ານເນາະ ບ່າວກ້ອງກໍຢູ່ເນາະ ໃນໝູ່ບ້ານທີ່ບ່າວກ້ອງຢູ່ນີ້ ຄືພໍ່ບ້ານ ຫຼື ເຈົ້າໜ້າທີ່ຕ່າງໆນານາ ເພິ່ນອອກມາເວົ້າເນາະ ກໍຄືເຮົາຢ່າໄປຫຍຸ້ງສື່ໂຊຊຽວອອນລາຍ ຢ່າໄປແຊ ເບິ່ງໄດ້ ຢ່າໄປແຊ ເພິ່ນບອກໄວ້ ຢ່າໄປແຊ ເບິ່ງໄດ້ ແຕ່ຢ່າໄປແຊ ຢ່າອອກຄວາມຄິດເຫັນເນາະ ເຈົ້າໜ້າທີ່ບ້ານເມືອງເພິ່ນຈະເຕືອນແບບນີ້ແຫຼະພີ່ນ້ອງ ໃນບ້ານບ່າວກ້ອງນະ ເພິ່ນຈະເຕືອນແບບນີ້ ຖ້າຜູ້ໃດແຊ ຫຼື ຈັ່ງໃດ ມີຄວາມຜິດຕ່າງໆນານາ ມັນຊິກ່ຽວໂຍງກັບບ້ານເມືອງເຮົາເນາະ ເພິ່ນບອກນະ ເຮົາຢ່າໄປແຊ ຢ່າໄປອອກຄວາມຄິດເຫັນເນາະ ຄືເພິ່ນບອກ ແຕ່ວ່າຄົນໃນພາຍໃນປະເທດເນາະ ສ່ວນໜ້ອຍບໍ່ໄດ້ອອກຄວາມຄິດເຫັນເນາະ ໃນເສິກສົງຄາມ ເພາະວ່າປົກກະຕິມັນເປັນເລື່ອງຂອງສອງປະເທດທີ່ເຂົາເຈົ້າທະເລາະກັນເນາະ ພີ່ນ້ອງເນາະ ອັນນີ້ຈຸດໆນີ້ເນາະ ທີ່ບ່າວກ້ອງເຂົ້າໃຈ ແຕ່ວ່າບາງຄົນອອກມາເວົ້າຕ່າງໆນານາ ມັນເຮັດໃຫ້ເໝືອນວ່າ ເໝືອນໄປກະຕຸ້ນເຮັດໃຫ້ຄົນຜິດກັນ ຈັກໜ່ອຍແບບວ່າຄົນລາວກັບຄົນຂະເໝນ ເປັນຫຍັງຄືຜິດຖຽງກັນ ຜິດຖຽງກັນຍ້ອນຫຍັງວະ ຍ້ອນປະເທດໄທ ເພິ່ນຊິວ່າອີກ ຄົນລາວນີ້ໄປເຂົ້າຂ້າງປະເທດໄທ ນີ້ຈຸດໆໜຶ່ງມັນຊິເຮັດໃຫ້ເຮົາຜິດຖຽງກັນເນາະ ພີ່ນ້ອງເນາະ ຖ້າເຮົາເບິ່ງງຽບ ເພາະວ່າເລື່ອງລາວເລື່ອງນີ້ມັນເປັນຂອງເສິກສົງຄາມ ມັນເປັນເລື່ອງຂອງຜູ້ໃຫຍ່ເຂົາເຈົ້າ ແມ່ນຢູ່ ປະຊາຊົນໄທເຂົາເຈົ້າອອກມາເວົ້າ ມັນເປັນສິດຂອງເຂົາເຈົ້າອັນນັ້ນເນາະ ແຕ່ວ່າເຮົາເປັນຄົນລາວ ເປັນເລື່ອງໄປວິພາກວິຈານຝ່າຍໃດຝ່າຍໜຶ່ງ ມັນຈະເຊື່ອມໂຍງກ່ຽວກັບຄົນລາວເຮົາ ບັດນີ້ ມັນຊິເຮັດໃຫ້ເຮົາຜິດກັນເນາະ ພີ່ນ້ອງເນາະ ແມ່ນຢູ່ ເຮົາຮັກເຮົາແພງຄົນໄທ ເຮົາເຫັນທີ່ຄົນໄທເຂົາເຈົ້າຊ່ວຍເຫຼືອຊຸມເຮົາແມ່ນບໍ່? ແມ່ນເນາະ ເລື່ອງລາວເລື່ອງນີ້ ແຕ່ວ່າເຮົາກໍຕ້ອງພິຈາລະນາກ່ອນຈະອອກມາເວົ້າວ່າມັນຊິມີຜົນກະທົບອີ່ຫຍັງຕໍ່ຄົນເຮົາບໍ່ ຕໍ່ບ້ານເຮົາເມືອງເຮົາບໍ່ເນາະ ເລື່ອງລາວເລື່ອງນີ້ເຮົາຕ້ອງໄຕ່ຕອງຄິດດີໆກ່ອນເນາະ ກ່ອນຈະອອກມາເວົ້າ. ແມ່ນຢູ່ ການທີ່ເຮົາອອກມາເວົ້າ ບາງທີມັນກໍຊິແມ່ນໃນມຸມມອງຂອງເຮົາ ແຕ່ວ່າຄົນທີ່ເຂົາຮັບຟັງ ຄົນທີ່ເຂົາຮັບຟັງ ມັນເປັນເລື່ອງອີ່ຫຍັງຂອງມັນຫວາ ເຂົາຊິຖາມຈັ່ງຊີ້ນະ ມາຫຍຸ້ງອີ່ຫຍັງວະ ແມ່ນບໍ່ພີ່ນ້ອງ? ຄືນີ້ແຫຼະ ເລື່ອງ ສົມມຸດເລື່ອງຄອບຄົວຂອງເຮົານີ້ແມ່ນບໍ່? ບ່າວກອງສົມມຸດຂຶ້ນມາ ເຮົາຜິດຖຽງກັນ ຫຼືວ່າມີເລື່ອງລາວອີ່ຫຍັງໃນຄອບຄົວຂອງເຮົາແມ່ນບໍ່? ແຕ່ວ່າມີບຸກຄົນທີສາມເຂົ້າມາ ມາຟັງ ແລ້ວເອົາເຮົາໄປເວົ້າພື້ນຕໍ່ ບາງທີໄປຍຸໄປແຍ່ເຮົາ ສົມມຸດນະ ລາງເທື່ອເຮົາກໍຜິດຖຽງກັນແຮງກວ່າເກົ່າ ບາງທີປະໄດ້ເລີກກັນ ສົມມຸດຜົວເມຍ ແມ່ນບໍ່ພີ່ນ້ອງ? ນີ້ຄືຖ້າວ່າເລື່ອງຂອງສອງຄົນ ມັນກໍຊິຢູ່ໃນສອງຄົນເທົ່ານັ້ນ ຈັກໜ້ອຍເຂົາເຈົ້າກໍຊິປຶກສາກັນ ເວົ້າຫາລືກັນຕ່າງໆນານາ ຈັກໜ້ອຍເຂົາເຈົ້າກໍມາດີກັນຄືເກົ່າເນາະພີ່ນ້ອງເນາະ ຫຼືເຂົາເຈົ້າຕົກລົງກັນບໍ່ໄດ້ ເຂົາເຈົ້າກໍຊິໄປທາງໃຜທາງມັນ ກໍຄືບໍ່ຫຍຸ້ງກ່ຽວກັນເລີຍອີກບັດນີ້. ແຕ່ຖ້າວ່າເອົາປະເທດທີສອງທີສາມ ຫຼືວ່າບຸກຄົນທີສອງທີສາມເອົາໄປເວົ້າຕໍ່ກັນ ມັນກໍຊິເຮັດໃຫ້ມັນທະເລາະກັນແຮງຂຶ້ນ ຫຼືອາດຊິໄປໃນທາງທີ່ບໍ່ແມ່ນເນາະ ເຂົາອາດຊິມາຕົບມາຕີຊຸມເຮົາຊ້ຳເນາະ ເຂົາອາດຊິມາເວົ້າໃຫ້ບຸກຄົນທີສອງທີສາມທີ່ເອົາເຂົາໄປເວົ້າພື້ນເນາະພີ່ນ້ອງເນາະ ຫຼືເຂົາຊິເອົາເລື່ອງ ເຂົາຊິປັບໄປໃໝເນາະ ມັນຊິເປັນລັກສະນະແບບນີ້. ຖ້າວ່າເຮົາບໍ່ເຮັດ ຖ້າເຮົາບໍ່ເວົ້າ ມັນກໍຊິເປັນຜົນດີກັບເຮົາ ຢູ່ຊື່ໆ ຢູ່ບໍ່ແມ່ນ ເບິ່ງໃນເລື່ອງລາວໄປເລື້ອຍໆເນາະ ວ່າມັນຈະເປັນລັກສະນະແບບໃດ. ເຮົາ ໜຶ່ງ ເຮົາມີສິດເວົ້າບໍ່? ແຕ່ມີສິດເນາະ ແຕ່ວ່າຢ່າໄປກ້າວກ່າຍເຂົາເຈົ້າດີກວ່າ. ມີສິດໃນມຸມມອງໃນທີ່ນີ້ກໍຄືໄດ້ເວົ້າໃນກອບເຈົ້າຂອງເນາະ ເວົ້າໃນກອບເຈົ້າຂອງເນາະ. ບ່າວກອງເຫັນເນາະ ຄົນຫຼາຍໆຄົນເນາະ ທີ່ເຂົາເຈົ້າອອກຄວາມຄິດເຫັນ ກໍຄືເຮົາມາເວົ້າກັນ ເວົ້າແບບກຸ່ມໝູ່ກຸ່ມຄູ່ ຫຼືຄອບຄົວ ຢ່າໄປອອກເວົ້າໃນສື່ໂຊຊຽວດີກວ່າເນາະ ມັນຈະເຮັດໃຫ້ເຂົາຜິດຖຽງກັນ. ເຮົາເປັນຄົນລາວກໍຢູ່ໃນລະບອບໃນຈຸດໆຂອງເຮົາ ແມ່ນຢູ່ເຮົາຊື່ນຊອບ ຫຼືເຮົາຈະຢູ່ເຂົ້າຂ້າງໃຜ ເຂົ້າຂ້າງຝ່າຍໃດຝ່າຍໜຶ່ງ ກະຕ້ອງຢູ່ໃນໃຈເຮົາຫັ້ນແຫຼະພີ່ນ້ອງເອີຍ. ບ່າວກອງຄິດເຫັນຈັ່ງຊັ້ນເນາະ ຫຼືວ່າຜູ້ໃດຊິເວົ້າຈັ່ງໃດກະບໍ່ຮູ້ເນາະ ແຕ່ວ່າບ່າວກອງຄິດເຫັນຈັ່ງຊີ້. ປະເທດໄທ ຄົນໄທເພິ່ນຮັກແພງຊຸມເຮົາ ເຮົາກໍຮັກແພງຄືເພິ່ນເນາະພີ່ນ້ອງເນາະ. ກໍຄືເພິ່ນສະໜັບສະໜູນຊຸມເຮົາຫຼາຍໆຢ່າງ ຫຼາຍໆແນວເນາະ ກໍຄືຊິເຫັນນຳກັນເນາະພີ່ນ້ອງເນາະ. ເອົາປະມານນີ້ພີ່ນ້ອງ ກ່ອນຊິພູດຄຸຍ ຫຼືອອກຄວາມຄິດເຫັນຕ່າງໆນານາ ສຳລັບຄົນລາວເຮົາຕ້ອງພິຈາລະນາດີໆສາກ່ອນເນາະ ກ່ອນໄປເວົ້າ ດຽວມັນຈະລາມມາຫາຕົວເຈົ້າຂອງເນາະພີ່ນ້ອງເນາະ. ລາມມາຫາຕົວເຈົ້າຂອງໃນທີ່ນີ້ກໍຄືລະວັງເນາະ ລະວັງໃນການທີ່ອອກວິພາກວິຈານຕ່າງໆນານາ ໃນຮູບແບບໃດກໍຊ່າງເນາະ ທີ່ເຮັດໃຫ້ຄົນຂັດແຍ່ງກັນ ຄົນໃຫ້ຜິດຖຽງກັນ ຫຼືວ່າມີກະແສໃນທາງທີ່ລົບເນາະ ມັນຈະລາມມາເຖິງຕົວເຮົາເນາະພີ່ນ້ອງເນາະ. ອັນນີ້ກໍຄືພີ່ນ້ອງກໍຄົງຈະເຂົ້າໃຈດີປະເທດລາວເຮົາເນາະພີ່ນ້ອງເນາະ. ເອົາ ໂອເຄພີ່ນ້ອງ ຂອບໃຈຫຼາຍໆທີ່ໃຫ້ການຕິດຕາມຮັບຊົມບ່າວກອງເນາະພີ່ນ້ອງ. ກໍຂອບຄຸນຫຼາຍໆ ພໍ່ແມ່ພີ່ນ້ອງທັງຝັ່ງໄທຝັ່ງລາວ ຫຼືໃນຕ່າງປະເທດທີ່ເພິ່ນຕິດຕາມຮັບຊົມເນາະພີ່ນ້ອງເນາະ. ຫຼາຍຄົນກໍເຝົ້າຕິດຕາມບ່າວກອງເນາະ FC ກໍໄດ້ ບ່າວກອງ ແຕ່ວ່າບ່າວກອງບໍ່ຄ່ອຍໄດ້ລົງຄລິບເນາະພີ່ນ້ອງເນາະ. ເອົາ ພີ່ນ້ອງ ຂອບຄຸນຫຼາຍໆເດີ.